ປາດ ຫົວໜ້າ ເຈົ້າເຜົາຖ່ານແນວນີ້ນີ້ ເຜົາກອງບັກໃຫຍ່ນີ້ ຄັນຢູ່ປະເທດໄທນີ້ເຂົາຈັບເຈົ້າໄດ໋ຫົວໜ້າ. ຈັບໄດ້ ຈັບຫາຊິແຕກ ໄປຊ່າງ ໄມ້ກໍໄມ້ຂ້ອຍ. ເອົ້າ ຄືວ່າຈັ່ງຊັ້ນ? ຫ້ວຍ ດິນກໍດິນເຈົ້າ. ດິນກໍດິນຂ້ອຍ. ເອີ ເສຍພາສີທຸກປີ. ຫ້ວຍ ເສຍພາສີທຸກປີ. ປະເທດໄທ ຫົວໜ້າ ປະເທດໄທ ອັນນີ້ບ້ານເຮົາ ເວົ້າເຖິງວ່າປະເທດໄທ. ເອີ ປະເທດໄທບໍ? ເອີ ບ້ານເຂົາ. ເອີ ກໍໄດ້ເວົ້າບ້ານເຮົາ. ສະຫວັດດີຄັບທຸກຄົນຄັບ ຕອນນີ້ຜົມມາດູນະ ຜົມກຳລັງເຜົາຖ່ານນະຮະ ຊຶ່ງເຕົາໃຫຍ່ມາກທຸກຄົນນະ ຖ້າເປັນແບບນີ້ທີ່ປະເທດໄທເນີ້ຍ ທຳໄດ້ຫຼືເປົ່າທຸກຄົນນະ ຜົມໄດ້ດູຂ່າວຫຼືວ່າດູຂໍ້ມູນນິດໜຶ່ງມານະ ເຂົາບອກວ່າ ຖ້າທຳແບບນີ້ນີ້ຜິດກົດໝາຍປະເທດໄທຈິງຫຼືເປົ່ານະຄັບທຸກຄົນນະ ຕ້ອງໄປຂໍໃບ ຕ້ອງມີໃບປະກອບອະໄລຫຼືເປົ່ານະຮະ ຖ້າເຜົາກໍເຜົາໄດ້ນິດດຽວ ຖ້າທຳແບບນີ້ນີ້ຜິດໃຊ່ໄໝນະ ແຕ່ວ່າທີ່ນີ້ທີ່ປະເທດລາວນະທຸກຄົນນະ ກໍຄືໄມ້ນີ້ກໍໄມ້ຈາກນີ້ແຫຼະຄັບ ໄມ້ຈາກທີ່ນາຂອງນ້າຂອງຜົມນີ້ແຫຼະຄັບ ກໍເຜົານີ້ກໍໄມ່ໄດ້ຂາຍນະ ເຜົາໄວ້ໃຊ້ຄັບ ກໍປະມານປີກວ່ານະຄັບທຸກຄົນຄັບ ເພື່ອເປັນໃຊ້ໃນຄອບຄົວນະຄັບທຸກຄົນຄັບ ນະ ຄືນ້າເຂົາທຳກໍເປັນເດືອນເໝືອນກັນນະຄັບທຸກຄົນນະ ຖ້າເກັບໄປຂາຍເນີ້ຍ ເຕົານີ້ກໍໄດ້ປະມານ 2,000 ບາດນະ ປະມານເນີ້ຍທຸກຄົນນະຄັບ. ສະບາຍດີຫົວໜ້າ. ສະບາຍດີ. ໂອ້ ຫົວໜ້າເອີຍ ຖ້າເຈົ້າເຮັດໄປຊີ້ຢູ່ປະເທດໄທນີ້ ຖືກຄຸກເດ້ເຈົ້ານີ້. ຫ້ວຍ ແມ່ນອີ່ຫຼີບໍ່? ຫ້ວຍ ຖືກຄຸກເດ້. ຫ້ວຍ ເຜົາຖ່ານນີ້ ຖືກຄຸກຈັ່ງໃດ ໄມ້ກໍໄມ້ເຮົາ ດິນກໍດິນເຮົາ. ຫວາ ບ້ານເພິ່ນມັນຜິດກົດໝາຍ ບ້ານເພິ່ນນະ. ບໍ່ ຫ້ວຍ ແປວ່າເຈົ້າເຜົານີ້ຕ້ອງຂໍໃບອະນຸຍາດຈາກເພິ່ນຄັກແນ່ໄດ໋ ຕ້ອງມີໃບມີຫຍັງໄດ໋. ໂອ້ ຄັນເຜົາຫຼາຍປານນີ້ໄດ໋ ເຈົ້າເຜົານີ້ ເອົາຈັກສອບນີ້ ປະເມີນວ່າຈັກສອບ? ໂອ້ ປະເມີນບໍ່ 100 ກວ່າພຸ້ນແລ້ວ. 100 ກວ່າບໍ່? 100 ກວ່າສອບພຸ້ນແລ້ວ ເນາະ 150 ພຸ້ນແລ້ວ. ສອບສີແດງຫັ້ນນະ? ສອບສີແດງຫັ້ນແຫຼະ. ເອີ ເຮົາໄປຂາຍສອບໃດໄດ໋ບ້ານເຮົາ? ບ້ານເຮົາບໍ່? ເອີ ໄປຂາຍສອບໜຶ່ງປະມານ 25,000 25,000 ກີບ. 25,000 ກີບກະຈັກບາດ 40 ຮອດບໍ່? ບໍ່ຮອດ. 25,000 ກີບ ກະໄລ່ເອົາ 40 ບາດ ປະມານນັ້ນແຫຼະ. ປະມານນີ້ແຫຼະ 30 40 ບາດ ປະມານ. ເອີ ເບິດນີ້ໄດ້ຮອດບໍ່ 2,000 ບາດເນາະ ເບິດນີ້? ໂອ້ ກວ່າແລ້ວ. ກວ່າບໍ່? ທາງຍາວນີ້ 10 ແມັດໄດ໋ນີ້. ໂອ້ 10 ແມັດບໍ່ນີ້? ເອີ. ໂອ້ ໂອ້ ຄັນຢູ່ບ້ານເພິ່ນນີ້ຜິດກົດໝາຍບໍ່? ຜິດໄດ໋. ໂອ້ ມັນຄືຊຸມື້ນີ້ເພິ່ນມີກົດໝາຍຄວບຄຸມມົນລະພິດແຫຼະ. ເອີ ຖ້າການເຜົາຖ່ານນີ້ ຖ້າເຈົ້າມີຄອບຄອງຫຼາຍນີ້ ຜິດກົດໝາຍເດ້. ຖ້າຂ້ອຍຮູ້ມາເນາະ ຈັກຜິດຈັກຖືກເນາະ ແບບວ່າຜິດຖືກຍັງໄງກໍໃຫ້ FC ເນີ້ຍຄອມເມັນເຂົ້າມານະຄັບທຸກຄົນນະ ຖ້າຜົມຜິດພາດປະການໄຫນ ແຕ່ຜົມພໍຮູ້ມາວ່າ ຖ້າເຜົາເຢອະຂະໜາດນີ້ເນີ້ຍ ເນີ້ຍນະທຸກຄົນນະ ເປັນ 10 ເມັດນີ້ນະ ກອງຍາວໄປເນີ້ຍນະຄັບ ຄືແນ່ນອນຄ້າຂາຍກໍໄດ້ເຢອະຢູ່ນະຮະ ໄດ້ເປັນພັນ 2,000 ບາດນະຄັບ ແຕ່ທີ່ປະເທດໄທນີ້ໜ້າຈະເປັນໝື່ນ ຫຼາຍໝື່ນ. ອັນນີ້ບໍ່ໄດ້ຂາຍ ນີ້ເຮັດເອງເດີນີ້. ເຮັດເອງ ເຮັດເອງ ເຮັດເອງເນາະ ໄວ້ໃຊ້ເອງເນາະ ໃນຄອບຄົວເນາະ. ໃຊ້ໃນຄອບຄົວເຮົາ. ແຕ່ວ່າໄມ້ນີ້ກໍໄມ້ນາເຮົາ. ໄມ້ນາເຮົາ ດິນເຮົາ. ດິນນາເຮົາເນາະ. ນາເຮົາ ຜິດກົດໝາຍໄດ້ຈັ່ງໃດ ຂ້ອຍກໍຍັງງຶດຢູ່ດຽວນີ້ນະ. ງຶດບໍ່? ງຶດຢູ່ໃດ໋. ບໍ່ ບ້ານເພິ່ນມັນຕ້ອງມີກົດໝາຍຄວບຄຸມໃດ໋. ເອີ ເຖິງຊິໄມ້ນາອີ່ຫຍັງອີ່ກໍຕາມ ແຕ່ເຈົ້າເຜົາເກີນໄປນີ້ກໍບໍ່ໄດ້. ຄັນເຜົາໜ້ອຍໜຶ່ງອະໄດ້ ເຜົາພໍໄດ້ໃຊ້ແບບດຳສອບສອງສອບຈັ່ງຊີ້ໄດ້. ວ່າແລ້ວມັນຄົນລະປະເທດ ມັນ ແມ່ນ ແມ່ນໆໆ ເພິ່ນຊິມີກົດໝາຍຄວບຄຸມ ແຕ່ວ່າ ເອີ ນີ້ຄືບ້ານເຮົາເນາະ. ເອີ ກໍບໍ່ເປັນຫຍັງພີ່ນ້ອງ ຄືວ່າເຮົາເຮັດໃຊ້ໃນຄອບຄົວເນາະ ເຮົາບໍ່ໄດ້ໄປລັກໄມ້ຄົນອື່ນມາເຮັດ. ເຮົາບໍ່ໄດ້ລັກໄມ້ຄົນອື່ນເດ້ ໄມ້ເຮົາເອງເດ້. ແຕ່ວ່າເພິ່ນເຮັດຮົ້ວອ້ອມເດ້ທຸກຄົນເດ້ ຖ້າເຜົານີ້ແລ້ວ ເພິ່ນຍາມຝົນນີ້ກໍລົງນາເຈົ້ານີ້ກໍຈະເຮັດສວນຜັກເດ້ນີ້. ເຮັດສວນຜັກ ນີ້ເຮັດໄວ້ແລ້ວເດ້ນີ້ ເຮັດໄວ້ແລ້ວ. ມີຮົ້ວເບິດ. ເຮັດຮົ້ວອ້ອມແລ້ວ. ເອີ ຄືເວົ້າງ່າຍໆນີ້ ຄືຢູ່ນີ້ນີ້ບໍ່ໄດ້ເສຍເງິນຈັກບາດບໍ່ຫົວໜ້າ? ບໍ່ເສຍເງິນຈັກບາດຈັກກີບ. ໄມ້ນີ້ກໍຢູ່ນາເຮົາ ໄມ້ໄຜ່ນີ້ກໍເອົາຈາກກໍນີ້. ແມ່ນ. ຕອກນີ້ກໍເອົາໃນກໍນີ້ມາເຮັດເອງເນາະ. ມາເຮັດເອງເບິດນີ້. ວ່າງ່າຍຂຸດຂຸມຝັງແລ້ວກໍມັດ ມັດກໍເອົາໄມ້ໄຜ່ມາມັດເນາະ ບໍ່ໄດ້ເສຍເງິນ. ມາມັດ ບໍ່ໄດ້ເສຍເງິນ ບໍ່ໄດ້ລົງທຶນຫຍັງ. ລົງທຶນແຕ່ຈ້າງຈັກເຂົາມາຕັດ. ອໍ ຄືຈ້າງຄົນທີ່ເຂົາເລື່ອຍໄມ້ມາຕັດ ເລື່ອຍໄມ້ໃຫ້ເນາະ. ຕັດ ເພາະວ່າຕັດ ຈັກຊິຕີນມາຕັດ. ເພາະວ່າຕັດເອງບໍ່ໄຫວເນາະ. ຕັດເອງບໍ່ໄຫວ ເຮົາເຖົ້າແລ້ວເດ້. ເພາະວ່າຜົມມັນແກ່ແລ້ວ. ຜົມມັນແກ່ແລ້ວ ກໍຈ້າງຄົນອື່ນ. ເອີ ເວົ້າໄທເບິ່ງ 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 ເອົ້າ ເວົ້າໄທເບິ່ງ. ອັນນີ້ຜົມທຳມັນ ກີ່ວັນ ກີ່ວັນ? ຜົມທຳປະມານ 15 ວັນ. 15 ຄົນດຽວ. ຄົນດຽວ. ໄມ້ກໍໄມ້ໃຫຍ່. ໂອ້ ປະມານ ຖ້າເອົາແມັດມາແທກ ກໍປະມານ 60 ເຊັນ. 60 ເຊັນ. 60 ເຊັນ. ເປັນລຳມັນບໍ່? ເປັນຕົ້ນເລີຍ. ຕົ້ນເລີຍ ຕັດ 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 ເປັນທ່ອນ ເປັນທ່ອນ ເປັນທ່ອນ. ທ່ອນໜຶ່ງຈັກແມັດ 2 ແມັດ? ທ່ອນລະແມັດບໍ່? ທ່ອນລະແມັດ. ໂອ້ ໂອ້ຍ ໄມ່ທຳມະດານະ. ຍົກຜູ້ດຽວບັດນີ້. ພູດນະພູດງ່າຍ ທຳນະທຳຍາກ. ເຮັດຜູ້ດຽວບໍ່? ທຳຄົນດຽວ. ໂອ້ ຈ້າງແຕ່ເຂົາຕັດຊື່ໆ. ຈ້າງ ຈ່າຍເຂົາຕັດ. ເອີ ທີ່ເຫຼືອທຳຄົນດຽວໝົດເລີຍ. ທຳຄົນດຽວໝົດເລີຍ. ໂອ້ ພັນລະຍາໄມ່ໄດ້ຊ່ວຍດ້ວຍ. ໂອ້ ຂວັດເດ້ ກໍຊິຂວັດຜູ້ດຽວບໍ່ ຂວັດຖ່ານນີ້? ຂວັດຖ່ານ ທຳຄົນດຽວແລ້ວ. ທຳຜູ້ດຽວຄືເກົ່າ. ທຳຄົນດຽວໝົດ. ໝົດເລີຍເນາະ. ເອີ. ເວົ້າງ່າຍໆກໍຄືວ່າອັນນີ້ຊິເອົາໄປໃຊ້ກ່ອນ ບໍ່ໄດ້ແກ້ຂັດ. ເອົາໄປໃຊ້ກ່ອນ. ເບິດແລ້ວບໍ່ຢູ່ເຮືອນ? ເບິດແລ້ວ. ຄົນໄປຊື້ກະສອບໜຶ່ງ 25,000. ສອບໜຶ່ງ 25,000 ຫຼື 30. ອໍ ປະມານ ຍາມຝົນນີ້ 30. ໂອ້ ຍາມແລ້ງນີ້ 25,000. ຄືຊຸມື້ນີ້ໄມ້ມັນຫາຍາກເນາະ. ໄມ້ມັນຫາຍາກ. ສະໄໝກ່ອນນີ້ເນາະ ແບບວ່າເຮົາຕອນຍັງນ້ອຍເນາະ ໄມ້ແຖວນີ້ນີ້ ໄປເອົາມາເຮັດຟືນໄດ້ເບິດນີ້. ເຮັດຟືນໄດ້ເບິດ. ຕອນທີ່ມັນລົ້ມມັນຕາຍ ໄມ້ທີ່ມັນອັນບໍ່ຢືນຕົ້ນນະ. ບັດນີ້ຂໍກັນບໍ່ໄດ້. ຊຸມື້ນີ້ ຍຸກສະໄໝມັນປ່ຽນ ມັນປ່ຽນ. ຄັບ ມັນປ່ຽນຄັບ ຂໍກັນໄມ່ໄດ້ຄັບ. ບາງເທື່ອພີ່ນ້ອງຝັ່ງໄທເພິ່ນເວົ້າກັບຂ້ອຍແບບ ໄປຢູ່ບ້ານນີ້ສັດປ່າກໍເຍີະ ເພິ່ນວ່າ ໄປຢູ່ທີ່ນູ່ນອຸດົມສົມບູນໄໝ? ເວົ້າດູ ອຸດົມສົມບູນບໍ່ ບ້ານເຮົາເປັນຈັ່ງໃດຊຸມື້ນີ້? ອຸດົມສົມບູນ ອຸດົມສົມບູນມັນກໍບໍ່ຄືເກົ່າແລ້ວເນາະ ດຽວນີ້ເນາະ. ແຕ່ກີ້ມັນກໍອຸດົມສົມບູນຢູ່ ສັດສາວາສິ່ງມັນກໍຫຼາຍ. ສັດປ່າຫຼາຍເນາະ. ສັດປ່າກໍມີຫຼາຍ. ແຕ່ຊຸມື້ນີ້ນົກບິນກໍພໍເຫັນຢູ່. ນົກກໍມີຢູ່ ແຕ່ບໍ່ເຍີະ ໄມ່ໄດ້ຫຼາຍເທົ່າໃດ. ເພາະວ່າຕົ້ນໄມ້ມັນເບິດເດ້. ຕົ້ນໄມ້ມັນໝົດ ມັນກໍໄມ່ມີທີ່ເພິ່ງອະນະ. ຊຸມື້ນີ້ມີແຕ່ຟາງນີ້ນະ ຟາງນີ້ກໍຍັງເປັນລັງເງິນແຫຼະນີ້. ສະໄໝກ່ອນນີ້ຈູດຖິ້ມ. ເປັນເຟືອງນີ້ເຂົາກໍຍັງເປັນເງິນເປັນຄຳໝົດ ເຂົາເອົານັ້ນເດ້. ເຄື່ອງອັດ. ເຂົາໂຮງອັດເດ້. ອັດແລ້ວກໍໄປຂາຍເປັນກ້ອນ. ເຂົາອັດໄປຂາຍເປັນກ້ອນ. ຄືອີສານນີ້ເຂົາກໍເຮັດຈັ່ງຊັ້ນເດ້ ເຂົາໄວ້ໃຫ້ງົວເຂົາກິນ. ມັນເປັນໂຮງອັດກໍມີເດ້. ແມ່ນໆ ຄືເປັນເງິນເບິດເນາະ ຊຸມື້ນີ້ເນາະ. ອີຫຍັງບໍ່ມີເງິນ. ຄັນໄມ້ນີ້ກະໃນປ່ານີ້ ເຂົາວ່າຕັດໄປຂາຍໂຮງງານຫວຽດຢູ່ນີ້ກະໄດ້. ໄດ້. ຍັງຊື້ຢູ່ບໍ່ດຽວນີ້? ຍັງຊື້ຢູ່. ທີ່ໄມ້ ໄມ້ຕິ້ວ. ໄມ້ທົ່ວໄປກໍຊື້ໄດ້ແຕ່ກໍ. ດຽວນີ້ບໍ່ ເຂົາກໍຈຳກັດເອົາແຕ່ໄມ້ຕິ້ວ. ເອົາແຕ່ໄມ້ຕິ້ວແລ້ວບໍ່? ໄມ້ຕິ້ວ. ໄມ້ຕິ້ວ ເພາະມັນເປັນເນື້ອແຂງ ໃບເນື້ອແຂງ. ໄມ້ຕິ້ວໄມ້ບົກຊີ້ເນາະ. ໄມ້ເນື້ອແຂງເຂົາອັດເອົາເລີຍ. ໄມ້ຕິ້ວມັນກໍເບິດແລ້ວບັດນີ້. ມັນບໍ່ຄ່ອຍມີແລ້ວໄມ້ຕິ້ວ. ຄ່ອຍມີແລ້ວບັດນີ້. ເອົາໄປເປັນແມັດກ້ອນພຸ້ນ. ໂອ້ ແມັດມົນທົນ. ເປັນແມັດ ເປັນແມັດເນາະ. ເປັນແມັດມົນທົນ. ໃສ່ລົດອີຕອກແລ້ວໄປ. ເປັນເງິນເບິດເນາະ ຟັງເວົ້າເນາະ. ເປັນເງິນໝົດຄູ່ມື້ນີ້ ຢູ່ໃສຄືກັນ ລົງເຮືອນຂີ່ເກີບພີ່ນ້ອງ ໃຫ້ເຂົ້າໃຈແນວນັ້ນ. ບ້ານເຮົານີ້ຈັ່ງຊີ້ແຫຼະ ຄັນຢູ່ບ້ານເພິ່ນນີ້ກໍໄປເຮັດປານນີ້ນີ້ ໂອ້ຍ ຕຳຫຼວດມາຈັບຄໍເຈົ້າ. ໂອ້ ແຕ່ບ້ານເຮົາບໍ່ເປັນຫຍັງເນາະ ບ້ານເຮົາມັນ ບ້ານເຮົາບໍ່ເປັນຫຍັງ ບ້ານເຮົາ ເພາະວ່າຍັງມີ ກົດໝາຍບ້ານເຮົານັ້ນ ຜິດຈະໄດ້ໜ້າກັນໜ້າເອງ ໄມ້ກໍ ໜ້າເອງ ໄມ້ກໍໄມ້ເອງ ຊິຈັບໄດ້ຈັ່ງໃດ ເສຍພາສີຢູ່ຕະຫຼອດ ເສຍພາສີຢູ່ຄູ່ປີ ກໍບໍ່ວ່າຫຍັງ ແຕ່ບ້ານເພິ່ນບໍ່ໄດ້ ແຕ່ກໍເປັນຕາງົງຢູ່ໃດ ເພິ່ນບໍ່ໄດ້ ເປັນຕາງົງຢູ່ໄດ໋ວ່າ ໄມ້ກໍໄມ້ເອງ ນາກໍນາເອງນີ້ ເປັນຫຍັງຄືຕ້ອງເສຍເງິນຫັ້ນນະ ຕ້ອງຜິດກົດໝາຍຫັ້ນນະ ວ່າຜິດ ມັນເປັນຈັ່ງໃດວ່າຜິດກົດໝາຍນີ້ ຄັນວ່າເຜົາຂະໜາດນີ້ຕ້ອງມີໃບປະກອບກິດຈະການລະ ອັນນີ້ກໍຍັງເປັນຕາງຶດຢູ່ໃດ໋ ເງິນບໍ່ ຄືວ່າບ້ານເພິ່ນໃຫຍ່ເດ້ ບ້ານເພິ່ນບ້ານໃຫຍ່ ບ້ານຄົນຫຼາຍເລີຍ ເພິ່ນມີ ບ້ານໃຫຍ່ຄົນຫຼາຍ ແລ້ວ ກົດໝາຍ ເພິ່ນຕັ້ງກົດໝາຍມາກ່ອນນັ້ນບໍ່ ເພິ່ນຫາກະຕັ້ງນີ້ບໍ່ ແຕ່ວ່າບ້ານເພິ່ນມັນຄົນຫຼາຍເດ້ ຄົນຫຼາຍເພິ່ນຕ້ອງຄວບຄຸມ ມັນຕ້ອງຄວບຄຸມເດ້ ເປັນໄມ້ເປັນຫຍັງ ບ້ານເພິ່ນກໍສະຫງວນໄວ້ເດ້ ສະຫງວນໄວ້ບໍ່ ເພິ່ນກໍ ສະຫງວນລິຂະສິດໄວ້ ເພິ່ນບໍ່ຢາກໃຫ້ທຳລາຍເດ້ ເພິ່ນບໍ່ຢາກໃຫ້ທຳລາຍປ່າໄມ້ລົງ ຄືເບິ່ງແຖວອີສານນີ້ ຂ້ອຍເວົ້າງ່າຍໆ ຍັງອຸດົມສົມບູນກວ່າບ້ານເຮົາເດ້ ວ່າ ເອົາອີ່ຫຼີ ເວລາເພິ່ນກັບຕ່າງຈັງຫວັດນີ້ ເພິ່ນມານີ້ ບໍ່ຈັກປາຄໍ່ ບໍ່ຈັກອີ່ຫຍັງ ຄົນມາກິນ ເພິ່ນວ່າເອົານຳໄຮ່ນາແຫຼະ ເພິ່ນວ່າ ອັນແຕ່ເກົ່າເຮົາເບິ່ງໃນທີວີ ຫຼືໂທລະທັດນີ້ ເປັນງູເປັນຫຍັງນີ້ ຈັດໃສ່ກະສອບນີ້ ເອົາໄປປ່ອຍໄວ້ຄືນຄືເກົ່າ ບໍ່ ບ້ານເຮົານີ້ ແຕ່ບ້ານເຮົານີ້ເຊືອດຢ່າງດຽວ ເປັນງູເປັນຫຍັງນີ້ຕົ້ມ ຮຽບຮ້ອຍ ກິນເບິດ ຄັນເຮົາໄປປ່ອຍແລ້ວມັນກັບມາຄືນນີ້ ມັນເປັນພິດໃສ່ເຮົາຄືເກົ່າ ປະເພດງູເຫົ່າ ງູຈົງອາງ ຫຼືງູຫຍັງ ເພິ່ນໄປປ່ອຍ ຜິດກົດໝາຍໃດ໋ ກິນບໍ່ໄດ້ ກິນບໍ່ໄດ້ເດ້ຫົວໜ້າ ນີ້ຂ້ອຍຊິເວົ້າສູ່ເຈົ້າຟັງເດີ ເຈົ້າເຊື່ອຂ້ອຍບໍ່ ນີ້ ກະປ້ອມນີ້ກໍກິນບໍ່ໄດ້ເດ້ປະເທດໄທ ປ້ອມກິນບໍ່ໄດ້ ຜິດກົດໝາຍ ເອົາເປັນສັດສະຫງວນນັ້ນນະ ຂ້ອຍເວົ້າອີ່ຫຼີໃດ໋ ກະປ້ອມ ນົກຂຸມ ນົກເຂົານີ້ກິນບໍ່ໄດ້ເບິດໃດ໋ ປະເພດສັດອື່ນໆນີ້ກິນບໍ່ໄດ້ເບິດ ແມ່ນ ແລ້ວກໍງູນີ້ ງູຈົງອາງນີ້ກໍຜິດ ງູເຫົ່ານີ້ບໍ່ເປັນຫຍັງ ງູເຫົ່ານີ້ກິນໄດ້ ແຕ່ງູສິງບໍ່ໄດ້ເດ້ ຄືງູສິງກໍເປັນສັດສະຫງວນ ປະເທດເຮົານີ້ ຂໍໃຫ້ແຕ່ເຫັນເລີຍຮຽບຮ້ອຍ ບໍ່ໄດ້ຫຍັງ ບ້ານເຮົານີ້ກໍມີຢູ່ ສັດອັນແບບວ່າເປັນສັດສະຫງວນກໍມີ ແຕ່ວ່າບາງຄົນມັນບໍ່ເຮັດນຳຫັ້ນນະ ມັນບໍ່ເຮັດນຳ ບໍ່ເຮັດນຳ ບ້ານເຮົາກໍມີ ເພິ່ນກໍມີກົດໝາຍຫວງຫ້າມ ເປັນສັດທີ່ແບບວ່າຢາກໃກ້ສູນພັນ ເພິ່ນກໍຫວງຄືກັນ ແຕ່ວ່າຫວງຄືກັນຢູ່ ແຕ່ວ່າຄົນບ້ານນອກບ້ານນາ ຄົນທີ່ຢູ່ນຳຊົນນະບົດຄືເຮົາເຫັນ ມັນຄືຄົນຫາຂອງກິນຍາກ ແລ້ວມັນກໍກິນຫັ້ນແຫຼະ ກິນ ແຕ່ວ່າບໍ່ເຖິງກັບປະເທດໄທດອກ ກະປ້ອມກໍສະຫງວນໄວ້ ສະຫງວນໄວ້ ປະເທດໄທເພິ່ນນະສະຫງວນເຂົາກະປ້ອມ ສະຫງວນເຂົາກະປ້ອມ ກິນບໍ່ໄດ້ເດ້ ເຂົາເຫັນເຂົາຈັບເດ້ ນົກຂຸມກໍບໍ່ໄດ້ເດ້ ບໍ່ໄດ້ອີກ ນົກຂຸມນົກເຂົາບໍ່ໄດ້ ນົກຫຍອກນົກຍາງນີ້ຜິດເບິດ ຜິດເບິດ ຜິດເບິດ ແຕ່ວ່າບ້ານເຮົານີ້ມັນກະຫາຍາກພີ່ນ້ອງ ຜິດກະຜິດແລ້ວ ຈະເຮັດໃດ ປະເທດເພິ່ນເນາະ ເຮົາກະຫ້າມບໍ່ໄດ້ໂຕນີ້ ແມ່ນ ປະເທດເພິ່ນຜິດກະຜິດ ເຮົາກະບໍ່ເອົາ ຮູ້ຈັກວ່າຜິດກົດໝາຍກະດີ ແມ່ນຢູ່ ບ້ານເພິ່ນກະສ່ວນຫຼາຍກະບໍ່ຄ່ອຍກິນດອກ ເພາະຂອງກິນເພິ່ນຫຼາຍ ກະແມ່ນຢູ່ເດີ ເພິ່ນອະນຸລັກໄວ້ເພື່ອລູກເພື່ອຫຼານເນາະ ນີ້ເຮືອນຫຼັງນີ້ນະ ນີ້ນະຕາຄຳ ເຮືອນຫຼັງນີ້ນະ ເຮືອນຫຼັງນີ້ກະເຮືອນມາຈາກປະເທດໄທໄດ໋ນີ້ ບໍ່ ຈະໄດ້ຊ່ຳນີ້ນະ ເພິ່ນໄປເຮັດງານຢູ່ໃສ ເວົ້າໃຫ້ຟັງແດ່ ເພິ່ນໄປເຮັດງານຢູ່ຄອງເຕີຍ ຄອງເຕີຍ ໄປເຮັດງານຫຍັງ ຄອງເຕີຍ ເຮັດງານຂາຍເຄື່ອງ ຂາຍໝູບໍ່ ຂາຍຫຍັງບໍ່ ຂາຍໝູຂາຍຫຍັງນີ້ແຫຼະ ປະມານນີ້ແຫຼະ ເປັນເດັກຂາຍໝູໃນຕະຫຼາດຫັ້ນ ເດັກຂາຍໝູໃນຕະຫຼາດ ຄ່າແຮງຫຼາຍບໍ່ ເຈົ້າວ່າເຮັດເຮືອນ? ໂອ້ ແລ້ວເດ້ ແລ້ວລົງເອົາໄກ່ເດ້ ແຮງຫຼາຍເຕີບຫັ້ນແຫຼະ. ແລ້ວ ອໍ ນົກອັນນັ້ນ ນົກເຂົາ. ເອີ ນົກເຂົາກໍມີຢູ່ ຮັກ ນົກພິລາບຕິ ແມ່ນນົກເຂົາ ນົກພິລາບ ຜູ້ໃດລ້ຽງ? ພິລາບ. ອໍ ນົກກັງແກ. ເອີ ນົກກັງແກ ນົກພິລາບ ມັນກໍດຽວກັນນັ້ນແຫຼະ. ເອີ ໄທເພິ່ນຮ້ອງນົກພິລາບ. ເອີ ອໍ ເຮືອນຫຼັງນີ້ນະ ເພິ່ນໄປຢູ່ຄອງເຕີຍບໍ່ນີ້? ເພິ່ນຢູ່ຄອງເຕີຍ. ໂລ ແລ້ວໄຟເຮົາກໍເຂົ້າເນາະ ເຮືອນກໍມຸງຫຼັງຄາແລ້ວ ເຫຼືອແຕ່ກໍ່ກັບອັນປູກະເບື້ອງແລ້ວເນາະ. ປູກະເບື້ອງ. ເຫຼືອແຕ່ສາບກັບປູກະເບື້ອງແລ້ວເນາະ. ເອີ ຊິມາຢູ່ແລ້ວນີ້. ຊິມາຢູ່ບໍ່ດົນດອກ ປີໜ້າປີນີ້ເພິ່ນກໍມາຢູ່ແລ້ວ. ໂອ້ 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 ໂອ້. ຂ້ອຍກໍຢາກໄດ້ຄືເພິ່ນຢູ່ ຂ້ອຍຫາກບໍ່ມີ. ເອີ ຢູ່ໄປຈັ່ງຊີ້ລະ. ສະແດງວ່າໄປເຮັດງານຢູ່ເມືອງໄທນີ້ ມາສ້າງເຮືອນລາຄາເປັນລ້ານເລີຍໄດ໋ເນາະ. ລາຄາເປັນລ້ານບາດ. ໂອ້ ເປັນ 7-8 ແສນບາດພຸ້ນແຫຼະ ຈັ່ງໄດ້ເຮືອນຫຼັງໜຶ່ງ. ປາດໂທ້ ທຸກຄົນເອີຍ ທຳມະດາເນາະ. ທຳມະດາໄດ໋. ໂອເຄ ພີ່ນ້ອງ ຝາກໄວ້ພຽງສ່ຳນີ້ ຄລິບນີ້ ສະຫວັດດີຄັບ ສຳບາຍດີຄັບຜົມ. ເຈົ້າ ເຈົ້າ.